ຕື່ນອອກມາອອກກຳລັງກາຍບໍ່ແມ່ໃຫຍ່? ໄດ້ຫຼາຍບໍ່ເຫັດ? ຫາມາ ໄດ້ຫຼາຍບໍ່? ຕຽມເຄື່ອງແລ້ວພີ່ນ້ອງ. ອັນນີ້ຊິເອົາໄປໃຫ້ບ່າວວົງເລີຍ ຂອງຝາກຈາກພີ່ເປີ້ນຈ້າ. ກໍມີຖົງນີ້ຖົງໜຶ່ງ ອັນນີ້ຂອງອຳມາລາ ແລ້ວກໍມີເກີບຫຼານບ່າວວົງດ້ວຍສອງຄູ່. ສ່ວນອັນນັ້ນໄມ່ໄດ້ແບ່ງເດີຈ້າ. ນ້ຳພິກນະໄມ່ໄດ້ແບ່ງເດີຈ້າພີ່ເປີ້ນ. ທີ່ຈິງນະແບບວ່າມັນກ່ອງໃຫຍ່ເດ້ ລາວໃສ່ມານະມັນກ່ອງໃຫຍ່ ແລ້ວເຂົາຄິດຄ່າກ່ອງນະແພງ ກ່ອງລະ 150 ສອງກ່ອງກໍ 300. ທີ່ຈິງນະຂອງມັນມີແຕ່ສອງຖົງເນາະ ມັນບໍ່ມີກ່ອງນ້ອຍບໍ່ໃສ່ໃຫ້ນະ? ຈັກແລ້ວ ຈັກລາວສັ່ງສົ່ງມາຕົວ ທີ່ຈິງຄັນມັນເຮົາໃສ່ໃນກ່ອງນ້ອຍສອງອັນ ມັນກໍບໍ່ເກີນ 50 ບາດ. ຖ້າທີ່ເຂົ້າມານະໜັກຢູ່ ແຕ່ວ່າອັນນີ້ນະຄືຊິໄລ່ຕາມກ່ອງ ມັນຖືມາຍາກ. ກ່ອງ ເຂົາປິດກັບກ່ອງ. ກ່ອງນະມັນໃຫຍ່ຫາກ ຄືວ່າແລ້ວ ມັນນ້ຳໜັກ. ທີ່ຈິງແລ້ວແຕ່ກີ້ລາວຊິໃສ່ກ່ອງດຽວ ແລ້ວມັນນ້ຳໜັກເກີນລາວ ກໍເລີຍໄດ້ໃສ່ມາສອງກ່ອງ. ບັດນີ້ພວກມາທາງນີ້ນະ ເຂົາຄິດຄ່າເຮືອ ຄ່າອັນນີ້ນະ. ເຂົາບໍ່ໄດ້ຄິດເປັນໂລເກີນນະ. ທີ່ຈິງຄືຝາກອັນນັ້ນມັນກໍບໍ່ໄດ້ແພງຢູ່ ແຕ່ວ່າມັນຫຼາຍກ່ອງ ມັນກໍເລີຍແບບ ເບິ່ງແລ້ວນ້ຳຖ້ວມຫຼາຍ. ໄປພີ່ນ້ອງ ລົງໄປເບິ່ງເຫັດເບິ່ງຮອນເພິ່ນກ່ອນ. ອັນນີ້ກະປິເອົານີ້ກ່ອນ ໄມ່ເສຍຫຼອກ. ວັນນີ້ເຮົາກໍຈະໄປບ້ານອຳມາລາຈ້າ. ວັນນີ້ພີ່ແນນ ເຮົາກໍໃກ້ຢາກທ່ຽງ ພໍດີອ້າຍແຂກໄປພຸ້ນແຫຼະ. ອອກກຳລັງກາຍບໍ? ໄປຫາແຖວໃດເຫັດນະມື້ນີ້ນະ? ພຸ້ນແຫຼະ ແຖວເກົ່າແຫຼະ. ປາລົງໄປ ລົງມາປະ. ເຂົາອັນໄປເກັບຫຼັງຄືພຸ້ນນະ ຈ້ຳລານ. ຄືກູໄປ ພອນບໍ່ຢູ່ລຸ່ມນະ? ແລ້ວເຮົາກໍມາ ເຮົາກໍມາອາບກີ້ນີ້ ເຮົາກໍມາຮອດ ເມືອແລ້ວເພິ່ນເມືອອາບນ້ຳ. ເປັດນາງເຖົ້າ ເປັດນາງກໍໄຂ່ເບິດສຸໂຕເລີຍເດ້. ແຕ່ກີ້ວ່າເປັດນາງບໍ່ຂຽວ ໄຂ່ເບິດແລ້ວ ພັກເບິດແລ້ວ. ອົງນ້ອຍນະພັກນຳກັນບໍ? ສອງແມ່. ປີບ ໄຂ່ນະມັນຫຼົ່ນທະລັກອອກມາ. ອັນເລັກກູວ່າ ແບ່ງໃສ່ຫາງນ້ອຍເດີວ່າ. ບາດ ໂຕນີ້ມັນພັກກ່ອນ. ເປັນຕາອອກຈິງໆວ່າ ເປັນຕາອອກຈິງວ່າ. ຈ້າ ມັນກໍຟັກເອົາມັນໝົດແດ່. ປີບ ໄຂ່ນະບໍ່ແມ່ນ 50 ໜ່ວຍພຸ້ນບໍ? 30 ກວ່າ. ມັນບໍ່ເວົ້າ ອັນ 30 ນະ ມັນເທົ່າໃດອັນນີ້ນະ? ເກັບໄປໃສ່ໂຕນັ້ນນຳ. ເກັບກໍຄືເກົ່າຫັ້ນແຫຼະນະ ກໍຢຽດກັນຢູ່ນະ ແຕກອັນນັ້ນແຮງອົງນ້ອຍ. ໂຕນີ້ເພິ່ນບໍ່ມາພັກຊອງໃດ. ບໍ່ເລີຍ ມັນຍັງໄຂ່ເຮັດຕອນນະ. ອັນນັ້ນເພິ່ນໄປແຍ່ງກັນ. ປີບ ໄຂ່ ມັນບໍ່ເວົ້າ 30 ນະເຖົ້າ ອັນນີ້ມັນຢາກ 50 ພຸ້ນ. 36 ຄືກູນັບນະ. ນັບເບິ່ງນະ. ເວົ້າ 36 ຄືຫຼາຍຕາຍແທ້. ມັນບໍ່ເວົ້າ 36 ແລ້ວມັນ 50 ພຸ້ນນີ້ນະ. ເອົາ ໄດ້ສ່ຳໃດກໍສ່ຳນັ້ນ. ເຮັດແນວໃດຊະ ມັນຫຼາຍ. ໃນຫັ້ນໄດ້ຈັກໜ່ວຍຊະ? ຮະ? ໃນຫັ້ນຈັກໜ່ວຍ? ໃນຫັ້ນບໍ່ຫຼາຍຫຍັງວະ. ໂອ້ຍ ມັນກໍອອກມາພ້ອມກັນຄືເກົ່າ. ໂພດໂພ. ມັນນີ້ແຫຼະ ມັນບໍ່ອອກ ຍ້ອນອັນນີ້ແຫຼະ ກົວ ມັນຫຼາຍ ຄືກັນ ມັນຫຼາຍ ມັນຫຼາຍເກີນ ມັນຟັກ ມັນສ່ຽນບໍ່ໄດ້. ອັນນີ້ຕົວນັ້ນເພິ່ນບໍ່ໄດ້ຫຼາຍປານໃດເດ້. ໃສ ຈັບມັນອອກມາດູແມ່ມັນ. ມັນໄປຍັງອອກ. ຈັບອອກມາແລ້ວນັບເບິ່ງດູມັນຈັກໜ່ວຍ. ຢ້ານມັນນະ. ບໍ່ເຮັດດອກ. ປິດໆໆໆ ອອກມາ ມາເລັວ ໆ. ມັນບໍ່ອອກ ຈັບມັນອອກໂລດ. ປິດໆໆໆ ອອກມາ ມາ. ປິດ. ໂອ້ຍ ຢ້ານມັນອັນນັ້ນ ມັນແຕກ. ມັນບໍ່ແຕກງ່າຍ. ໂອ້ຍ ຢ່າຮ້ອງ ຢ່າຮ້ອງ. ປ່ອຍມັນໂລດ ປ່ອຍມັນ. ຢ່າຮ້ອງ. ປີບ ເບິ່ງດູຊິນັບເບິ່ງ ນັບເບິ່ງ ວ່າມັນຊິຈັກໜ່ວຍພີ່ນ້ອງ. ຕິດແມ່ດຽວຟັກຜູ້ ຫ້ຳ ມັນສະອອກແລ້ວ ມັນຊິນັ້ນແນວໃດຄຸຍມັນວະ. ນີ້ໜ່ວຍນີ້ແຕກແລ້ວນີ້ ແນ່ ໂອ້ຍ ບໍ່ຮ້ອນ ໝ່ອງນີ້ນະເຢັນຊອຍໆຢູ່. ມັນຫຼາຍເຮີ້ຍ ມັນແອອັດ ຈັກມັນສ່ຽນໄດ້ຫຼືບໍ່. ຂ້າງນັ້ນນະອຸ່ນຢູ່. ນັ້ນນີ້ແຫຼະ ຫົກ 10 14 16 18 20 22 24 26 28 30 32 34 35 ເນາະ. 36. ຄືຈັ່ງບັກຫຼາຍນີ້ ມັນແຜ່ອອກເດ້. ເອົາໄປໃສ່ພຸ້ນນຳນະ ຊິເອົາໄປໄປ ເປັນ ອ້າຍຄົງບໍ່ເຫັນ ຍາມມີເຊົ້າເຂົ້າຄິວລໍ. ເບິ່ງແດ່ພີ່ນ້ອງ ເຂົ້າພໍ່ໃຫຍ່ພອນນະຍິງແຂ້ວແລ້ວນີ້. ຍິງແຂ້ວນີ້ບໍ່ໄດ້ໝາຍເຖິງວ່າຕາຍເດີຈ້າ ກຳລັງອອກຄ່ະ. ອ້າຍ ຄັນສົມມຸດອອກຝົນຕົກມາ ໂອ້ຍ ຢ້ານແຕ່ມັນລີບພີ່ນ້ອງ. ເພາະວ່ານັ້ນນີ້ເຂົ້າດໍເພິ່ນ ເພິ່ນໃສ່ເຂົ້າດໍ ໃສ່ເຂົ້າດໍແລ້ວເພິ່ນຫວ່ານກ່ອນ. ຂອງເຈຊີນີ້ຍັງບໍ່ທັນໄດ້ ອັນນີ້ນະຄະ ຍັງບໍ່ທັນໄດ້ຕັ້ງທ້ອງ. ຂອງເພິ່ນນີ້ຕັ້ງທ້ອງອອກຍິງແຂ້ວໝົດແລ້ວ. ເສຍນ້ຳຕາ ວ້າຍ ງູຫຍັງອັນນີ້? ງູອະໄລ? ງູອະໄລເນຍ? ງູກິນປາດຸກ. ງູອະໄລກິນປາດຸກໄດ້? ນ້ອງເສຍນ້ຳຕາ ແຕ່ອ້າຍນັ້ນເດີນຫົວລໍ ຄົນໃໝ່ຢືນລໍ ຄົນເກົ່າຄືນ້ອງນັ້ນນໍ ອ້າຍບໍ່ງໍບໍ່ແຄ. ສະຫວັດດີຄຸນພີ່ພອນຄົນສວຍຄົນໝານຈ້າ. ໝານຄືເກົ່າບໍ່ມື້ນີ້? ເກົ່າ ກຳລັງອອກຢູ່ບ່ອນໝ່ອງນີ້ເຮົາຊິ ໝ່ອງໃດ? ໝ່ອງກົບໆນະ. ເອີ ອັນໝໍ້ໄຂ່ໝໍ້ຖົມນີ້ໄວ້. ໄປເບິ່ງຮອບບ່າຍບໍ່ ຄືໃດ? ຮອບທ່ຽງ. ເອີ ເພິ່ນວ່າຮອບບ່າຍນີ້ນະ ບໍ່ໄດ້ພັກ. ອັນນີ້ນະລຳໝ່ອງເກົ່າບໍ່? ເອີ ອັນນີ້ນະລຳ ໝ່ອງເກົ່າ. ຜູ້ລຳໝ່ອງເກົ່າກໍຍັງໄດ້ຢູ່ເດ້ພີ່ນ້ອງມື້ນີ້. ຍັງໄດ້ຢູ່. ເຮັດແນວໃດ ຊິແກງບໍ່? ເອີ ຫຼືວ່າໃສ່ ຄັນໝູ່ເຈົ້າມາກໍແກງ. ຂ້ອຍກໍບໍ່ໄດ້ຢາກ ຫັ້ນຊື່ໆຢູ່ ດຽວນີ້ຊິຖ້າໄປກິນໝູຫັນ. ຊິມາທັນບໍ່ລະວ່າ? ໂອ້ຍ ຄັນໄດ້ໄປແລ້ວບໍ່ໄດ້ທັນແຫຼະ ຄັນນອກເສຍຈາກວ່າໄປກ່ອນທ່ຽງ. ໄປກ່ອນທ່ຽງ ເພິ່ນຊິບໍ່ໃຫຍ່. ບໍ່ທັນໃຫຍ່ ພົ້ນບໍ່ທັນໃຫຍ່. ມັນຍັງກະແຕກປີລີຂຶ້ນ. ເຫັນດີກະເດີ ອັນຕະ ຫັກຫຼາຍຢູ່ບໍ່ ມັນແຕກຂະໜາດ? ກະຈັກຫຼາຍບໍ່ຫຼາຍ ແລ້ວມັນກະຊິເຕັມເດີ ຄືບ່ອນ ຄືເຮົາເກັບອີກລະ. ມັນກະຊິເຕັມ. ໂອ້ຍ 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 ໂອ້ຍ. ຍັງບໍ່ໄດ້ສະບໍ່ໄດ້ຫຍັງນະ ພາກັນງົມເບິ່ງຊື່ໆ ແລ້ວພາກັນ ເມືອງທ້ອງຟ້າຫຼາຍຢູ່ ມັນກຳລັງອັນນີ້ເນາະ. ມັນກຳລັງ ຕື່ນບໍ່ທັນ ດຽວນີ້ນອນກາງຄືນ ພໍນອນບໍ່ຫຼັບ. ຂ້ອຍນັ້ນໂທຫາເພິ່ນ ມາປ່ຽນກຶບເຂົ້າມື້ໜຶ່ງມື້ດຽວ. ນອນເດິກຕື່ນສວຍມື້ນີ້ ຄອບອັນເບິ່ງຊີຣີນີ້ແຫຼະ. ມັນກໍເລີຍ ບັດນີ້ມັນປັບບໍ່ໄດ້ ມັນປັບຍາກ. ລາງເທື່ອນະ ຂ້ອຍຄືກັນເລີຍ ລາງເທື່ອເບິ່ງແລ້ວເພີນໆໄປ. ແລ້ວກໍມັນກໍບໍ່ໄດ້ຢາກຫຼັບເດີ. ລົມວອຍໆ ພີ່ນ້ອງ ເຫັນແດດເຫັນເດືອນເຫັນຕາເວັນນະ. ໄຄແດ່ ເອີ ພໍດີທາງລົງນາກໍຊິແຫ້ງໆແດ່ແຫຼະ. ກີ້ແຫຼະ ໂອ້ຍ ແບກຫຍ້າຂຶ້ນມາໃຫ້ງົວກໍຈະ ຈັກ ຈັກປະກາດເລື່ອງອີ່ຫຍັງດອກ. ອໍ ປະກາດເລື່ອງຊິໄປເຮັດວັດໜອງບວງທອງ. ທຳວັດຈ້າ ວັດໜອງກວາງທອງ ໄມ່ມີຄົນຕາຍ. ມັນໄດ້ຍິນແດ່ບໍ່ແດ່ ນັ້ນແຫຼະ ຄືຊິແມ່ນວ່າ ປາກັນວ່າ ນີ້ເປີດນະ ມີແຕ່ບັກຫຍ້າ. ໂອ້ຍ ຄັນຍາມນີ້ ຊິໄປບ້ານບ່າວວົງກັບພຸ້ນແຫຼະພີ່ນ້ອງເອີຍ. ໂອ້ຍ ບ້ານບ່າວວົງວ່າ ບ້ານອຳມາລາກັບພຸ້ນແຫຼະ ປະມານທ່ຽງພີ່ນ້ອງ. ພໍດີລໍອ້າຍແຂກລາວອັນ ປິ່ນໝູເສັດນະຈ້າ. ມື້ນີ້ພີ່ແນນເພິ່ນຈະລ້ຽງໝູຫັນ ໝູປິ່ນ. ໃຜ? ເພິ່ນກໍໄປ ເຂົາອັນ ເຂົາເວົ້າເອື້ອ ເຂົາ ຈັກ ຍັງບໍ່ໄດ້ເຂົ້າໄປເບິ່ງຄລິບມື້ນີ້. ເຫັດປວກອອກ ຂ້ອຍກໍບໍ່ໄດ້ຕື່ນເຕັ້ນ ບໍ່ໄດ້ກະປີ້ກະເປົານຳໃຜພີ່ນ້ອງເອີຍ. ຫັ້ນໆ ນີ້ໆ ຢູ່ ຂ້ອຍຕື່ນສວຍ ຂ້ອຍຄົນສວຍເນາະ ຕື່ນມາຂ້ອຍກໍເກືອບຈະເປັດແຕ່ໄກ່ ເອົາຫຍ້າມາໃຫ້ງົວ ເທື່ອກໍເຂົ້າໄປນອນ ແນວນີ້ລະ ບັດຝົນຕົກລິນພັດວ່າຢາກນອນ ນີ້ກໍຊິລົງມານອນເວັນ ອັນນີ້ແຫຼະ ກາງຄືນມັນຈັ່ງມານອນນະ ຂ້ອຍເດີ ພໍ່ເອີຍ. ເຮົານອນແລ້ວ ບັດກາງຄືນແລ້ວມັນບໍ່ໄດ້ຄິດຢາກນອນ. ຂ້ອຍວ່າແຕ່ລົມ ໃຄແຕ່ວ່າຝົນບໍ່ຕົກ ທາງແຫ້ງແດ່ ຫາກແຫ້ງກໍແຫ້ງ ມີແຕ່ຂຸມຫັ້ນແຫຼະພີ່ນ້ອງເອີຍ. ຂີ່ລົດສ່ຳໄປບ້ານອຳມາລານີ້ ຂະຫຍອກກະທັງຢູ່. ມັນຍັງຝົນຕົກແລ້ວມັນບໍ່ທັນໄດ້ຕົກ ນີ້ແຫຼະ ລົມວອຍໆ ໄປພັດໃບເຂົ້າ ຢ່າຄືເດືອນ 11 12 ນີ້ ໂອ້ຍ. ມື້ອື່ນສາກ່ອນ ຄັນມື້ອື່ນບໍ່ໜ້າຊິໄດ້ໄປ ໄປຫາຂຸດຈິລໍ ຄັນເຫັດຫ້ວຍ ບໍ່ ເພາະວ່າ ໂອ້ຍ ຈະອ່ອນເດ້ ເພາະວ່າ ເອີຍ ສີຄືບໍ່ ໂອ້ຍ ພໍດີແລ້ວ ພໍດີແລ້ວນີ້. ມື້ວານນີ້ຂ້ອຍວ່າຊິລົງ ຕັ້ງໃຈລົງມາສູ່ເຈົ້າຂຸດຈິລໍ ພັດບ້ານອຳມາລາພັດໂທມາ. ຂ້ອຍກໍຍັງຂຸດ ຂຸດ ແຕ່ມັນຕື້ນໆນະ ມັນອົ້ນໃໝ່. ເອີ ມັນຕື້ນຍາມນີ້ນະ ຊວະໄປຫາຊວະ ຫາຊວະເອົານີ້ ຢາກໄດ້ມາໃສ່ຖົງໄວ້ນີ້ນະ ໄວ້ກິນໄວ້ທອດ ຢາກກິນທອດກໍປານນັ້ນ ທອດແຊບ. ຄັນໄປປົ່ນຂ້ອຍກໍບໍ່ມັກປານໃດນະ ມັນຈັ່ງໃດ ພໍກິນແຕ່ທອດຂ້ອຍ ເພາະວ່າ ຂ້ອຍພັດວ່າບໍ່ມັກທອດ. ຂົ້ວແຫ້ງໆແດ່ເນາະ ຄັນຂົ້ວກໍແມ່ນຢູ່ ແຊບຈ້າ. ງາມ ເຫັດປວກສະອອນພີ່ນ້ອງ ປີນີ້ຕະໂພດວ່າມັນບໍ່ອອກ ມັນກໍອອກຢູ່ເນາະ ວ່າເຫັດປວກບໍ່ອອກພັດອອກ ມັນເຮົາກໍນີ້ ມັນຝົນກະດອກກະເດຍເຮີ້ຍ. ໂອ້ ໂທມາຫາເພິ່ນ ໂຕຊິມາຢູ່ ມາ ມາ ເພິ່ນວ່າ. ມາແລ້ວກໍເຫັນອັນນີ້ ໄປຫາວ່າໃສ ທາງເທິງບໍ່ໄດ້ຂຶ້ນບໍ່? ຂຶ້ນ ຂຶ້ນກໍຄົນຫຼາຍ. ເອີ ບໍ່ໄດ້ເຫັນ ໃຜກໍຫານະເນາະ. ຫາກໍຜູ້ໄດ້ຜູ້ບໍ່ໄດ້ ເນາະ ໝານໃຜໝານມັນຈິງໆນັ້ນແຫຼ້ວ. ນີ້ກໍລົງມາຖ້າເຈ້ຈຽບຢູ່ນີ້ແຫຼະພີ່ນ້ອງເອີຍ ທ່ຽງໆເຮົາກໍຈະໄປບ້ານອຳມາລາກັນ ໄປກິນໝູຫັນ ຫຍັງກໍ ໝູຫັນເປັດປັກກິ່ງເວີຍ ເພິ່ນສັ່ງໝູຫັນບ່າວແຂກເນາະຈ້າ ໜຶ່ງຕົວ. ພີ່ແນນເຂົາຈະລ້ຽງຄ່ະ ກໍເລີຍເພິ່ນບອກໃຫ້ໄປອີກນະຄະ ທຳຄລິບໜ້າລະກັນເນາະພີ່ນ້ອງ. ຈະໄປຫາເຫັດນຳຢູ່ ເພິ່ນເຫັນເຫັດໄວ້ຢູ່ດຽວນີ້ນະ ຈັກມັນຊິໃຫຍ່ທັນບໍ່. ຫາກມື້ວານລອບບ່າຍໄປໄດ້ ບໍ່ໄດ້ບໍ່? ໄດ້ ໄດ້ພໍເກັບ. ເອີ ໄດ້ຫຼາຍເຕີບໄດ໋ມື້ວານ ຄືແມ່ນບໍ່ເກັບມື້ວານນີ້ ຫ້ວຍ ມື້ນີ້ນະ ເນາະ ໄດ້ຫຼາຍ ມັນພາກັນໄປລຳ. ບໍ່ໄດ້ມີຄົນອື່ນມາລຳນະເນາະ. ໄປ ໂອເຄ ພີ່ນ້ອງ ຕາມຄລິບໜ້າຄ່ະ ສະຫວັດດີຄ່ະ. ຈັກເມືອໄປສ່ອງເບິ່ງວ່າ